କଣ୍ଟାମାଲନ ଗୁଟେ ବହୁତ ସୁନ୍ଦର ରାମ ମନ୍ଦିରଟେ ଅଛେ। କିଏ କିଏ ଇ ରାମ ମନ୍ଦିର ଦେଖିଛ, କମେଣ୍ଟ ଗୁଟେ ଗୁଟେ କରବ, ଆଉ ଯେନ୍ ମାନେ ନାଇଁ ଦେଖି ଆଜି ଇ ଭିଡିଓରେ ଆମେ ଦେଖମା। ତ ରାମନବମୀ ଦିନ ସକାଲୁ ସକାଲୁ ବାହାରି ପଡିଥିଲୁ ଆମେ ଇ ମନ୍ଦିରର ଦର୍ଶନ କରବାର୍ ଲାଗି। ସୋନପୁରରୁ ଇ ମନ୍ଦିରକେ ଆସବାର୍ ଲାଗି 25ରୁ 26 କିଲୋମିଟର ଆସବାର୍‌କେ ପଡବା। ଫାଇନାଲି ଆମେ ମନ୍ଦିରକେ ପହଞ୍ଚି ଗଲୁ। ଇ ମନ୍ଦିରକେ ଆମେ ଆଗରୁ ବି ଥରେ ଆସିଥିଲୁ, ହେଲେ ସେ ଟାଇମରେ ଇ ମନ୍ଦିର ବନ୍ଦ ଥିଲା ବଏଲେ ବିନା ଦର୍ଶନ କରି କରି ଆମକୁ ରିଟର୍ନ କରବାର୍‌କେ ପଡିଥିଲା। ସେଦିନ ତ ଆମେ ଇ ରାମ ମନ୍ଦିର ଦର୍ଶନ କରି ନାଇଁ ପାରିଥାଇ, ହେଲେ ଇ ପାହାଡ଼ ଉପରେ ଥିବା ଶିବ ମନ୍ଦିର ଦର୍ଶନ କରି ପାରିଥିଲୁ। ଚାଲୁନ୍, ଆଜି ଆମେ ସବୁ ମନ୍ଦିରର ଦର୍ଶନ କର୍ମା। ସମକ୍ରନୁ ପହେଲା ପ୍ରଭୁ ଶ୍ରୀରାମଙ୍କର ଦର୍ଶନ କରିନେଲୁ। ତମେ ମାନେ ବି ଟିକେ ଦର୍ଶନ କରିନିଅ। ମନ୍ଦିରର ଚାରି ଫାଲେ ବହୁତ ସୁନ୍ଦର କଳାକୃତି ମାନେ ବନା ହେଇଛେ, ଯେନ୍ ଜାଗାରେ କି ରାମାୟଣର ବିଭିନ୍ନ ସିନ୍ ମାନେ ଦେଖବାର୍‌କେ ମିଲୁଛେ। ଇ ରାମ ମନ୍ଦିର ଭିତରୁ ଯେତ୍କି ସୁନ୍ଦର ଦିଶୁଛେ, ବାହାରୁ ବି ହେନ୍ତା ସୁନ୍ଦର ଦିଶୁଛେ। ଚାଲ, ଏବେ ଆମେ ଯିମା ପାହାଡ଼ ଉପରେ ଥିବା ଇ ଶିବ ମନ୍ଦିରର ଦର୍ଶନ କରବାର୍ ଲାଗି। ଇ ଶିବ ମନ୍ଦିର ବି ବହୁତ ସୁନ୍ଦର ହିସାବେ ବନା ହେଇଛେ। ଶିବ ମନ୍ଦିରର ଦର୍ଶନ କରି ସାରଲା ପରେ ଆମେ ବାହାରି ପଡଲୁ ପାହାଡ଼ ଉପରେ ଥିବା ଆଉ ଗୁଟେ ମନ୍ଦିର ଦର୍ଶନ କରବାର୍ ଲାଗି, ଯେନ୍ଟା ହଉଛେ ହନୁମାନ ମନ୍ଦିର। ହନୁମାନ ମନ୍ଦିର ପାଖେ ପାଖେ ଶନିଦେବ ମନ୍ଦିର ବି ଅଛେ। ତ ଦୁହି ମନ୍ଦିରର ଦର୍ଶନ କରି କରି ଆମେ ବାହାରି ପଡଲୁ ତଲକେ। ମନ୍ଦିର ସାମନାରେ ସମସ୍ତଙ୍କୁ ସରବତ ଟିକେ ଟିକେ ଦଉଥିଲେ ବଏଲେ ଆମେ ବି ଟିକେ ଟିକେ ପିଇଦେଲୁ।